ນ້ອມແດ່ພະລັດຕະນະໄຕຣ. ຂໍຖວາຍຄວາມເຄົາລົບພະເຖລານຸເຖລະທຸກຮູບ. ຂໍຄວາມສຸກຄວາມຈະເລີນໃນທຳ ຈົ່ງມີແກ່ອອກຕົນຍາດໂຍມ ຜູ້ໃຈບຸນມາສະແຫວງບຸນ ຕະຫຼອດຈົນເຖິງຈະເລີນພອນ ສັດທາຍາດໂຍມຜູ້ທີ່ຕິດຕາມຮັບຟັງຢູ່ທາງບ້ານ, ນັ່ງຟັງ, ນອນຟັງ, ທີ່ຕິດຕາມຮັບຟັງທາງສະຖານີວິທະຍຸ ຫຼາຍໆສະຖານີທີ່ຖ່າຍທອດສົດຕະຫຼອດເບິດຄືນສອດແຈ້ງ, ເພິ່ນວ່າເທດສອດແຈ້ງ, ແຕ່ວ່າຜູ້ຟັງສອດແຈ້ງກໍມີ, ນອນຟັງສອດແຈ້ງກໍມີ ຕາມອັດທະຍາໄສ. ແຕ່ວ່າການຟັງທຳ ກົບຟັງທຳ ຍາດໂຍມ ຄົນຍຸກສະໄໝໃໝ່ທີ່ເອີ້ນວ່າຫົວສະໄໝໃໝ່ IQ ສະໄໝໃໝ່ ບໍ່ເຊື່ອວ່າກົບຟັງທຳແລ້ວມັນຊິໄດ້ບຸນ. ກໍມັນເປັນສັດ ມັນຈະຮູ້ເລື່ອງອະໄລ ເພິ່ນວ່າ. ມັນຟັງ ມັນບໍ່ແມ່ນຟັງເອົາຮູ້ເລື່ອງ, ແຕ່ວ່າຟັງຖ້າໃຈມີຄວາມສຳຄັນໃນການຕັ້ງໃຈຟັງ, ມັນກໍລອດພົ້ນຈາກການເກີດເປັນສັດເດຍລັດສານໄດ້. ບໍ່ທຳມະດານະ. ຈະກ່າວປວຍໄປ ເຮົາເປັນມະນຸດທີ່ບອກວ່າເລີດສຸດໆ, ພັດທະນາອະໄລກໍໄດ້ ມະນຸດນີ້. ຖ້າເຮົາຍັງຟັງທຳບໍ່ເປັນສ່ຳກົບ, ແມ່ອອກຄຶດເອົາ. ດັ່ງນັ້ນ ໃນຄ່ຳຄືນມື້ນີ້ເນາະ ງານສະຫຼອງ ຫຼືວ່າເວົ້າພາສາບ້ານນອກເຮົາເອີ້ນວ່າບຸນຂອດສິມ, ພາສາເມືອງອຸບົນເອີ້ນວ່າບຸນຂອດສິມ ຜູ້ເຖົ້າໂບລານ. ແຕ່ຍຸກສະໄໝໃໝ່ເພິ່ນວ່າງານຜູກພັດທະສີມາ, ຍັງປິດທອງຝັງລູກນິມິດອີກ. ເອົ້າ ໂຍມກໍຟັງໄປແລ້ວ ເປັນການປະດັບຄວາມຮູ້. ແຕ່ວ່າໃນຊ່ວງນີ້ ບໍ່ຮູ້ວ່າເວລາເທົ່າໃດ, ມື້ຄືນກໍສ່ຳນີ້ລະ, ຄືນຜ່ານມາກໍສ່ຳນີ້. ມື້ນີ້ໜາວ 14 ອົງສາ. ພໍ່ໃຫຍ່ແມ່ໃຫຍ່ອອກຕົນຍາດໂຍມທີ່ຢູ່ໃນສາລາ ຫຼືນອກສາລາ ກະໜາວພໍໆກັນ, ກະຊິແຕກຕ່າງກັນໜຶ່ງ ຜູ້ເປັນໂລກເກົາ ປວດເຂົ່າ ປວດແຂ້ງ ປວດຂາ ປວດຄໍ ປວດແອວ ປວດມະລ່ອງຈ້ອງແຈ້ງ ສາລະພັດປວດ. ຄັນຜູ້ໃດບໍ່ຢາກປວດ ບໍ່ຢາກເຈັບ ບໍ່ມີບໍ່ ຂ້ານ້ອຍຢາດີ ເພິ່ນວ່າ. ພໍ້ໜ້າພະເພິ່ນຊິວ່າ ບໍ່ມີບໍ່ ຂ້ານ້ອຍຢາດີ. ຢາດີຫຍັງນະແມ່ໃຫຍ່ ແກ້ເຈັບແກ້ປວດ. ໂອ້ຍ ຄັນມີຂ້ອຍກໍຊິໃຫ້ເຈົ້າເຮັດຫຍັງວະ ຂ້ອຍກໍໄວ້ກິນຂ້ອຍແລ້ວວະ ຂ້ອຍກໍປວດຄືກັນວະ. ມັນເປັນທຳມະຊາດອອກຕົນຍາດໂຍມ. ຍາດໂຍມບາງຄົນກໍເຄີຍພິຈາລະນາໜັກເຂົ້າ ກໍບໍ່ເຊື່ອບາບ ບໍ່ເຊື່ອກຳ ບໍ່ເຊື່ອບຸນ ບໍ່ເຊື່ອບາບ. ໂອ້ຍ ຜູ້ຂ້າກໍເຮັດບຸນມາຫຼາຍແລ້ວຈົນຜົມຫງອກ. ທານ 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 ຊື້ເລກບໍ່ຖືກຈັກເທື່ອວ່າຊັ້ນ. ມັນອອກ 77 79 ກໍບໍ່ຖືກ ມັນອອກ 23 ກໍບໍ່ຖືກ ເລີຍບໍ່ເຊື່ອບາບບໍ່ເຊື່ອບຸນ. ເອົາເຫດຜົນແຄ່ນີ້ມາຕັດສິນໃຈ ສູ້ກົບຟັງເທດບໍ່ໄດ້ນະແມ່ໃຫຍ່ນະ. ສູ້ກົບຟັງເທດບໍ່ໄດ້ ຄັນຊິເອົາເຫດຜົນສ່ຳນີ້ມາຕັດສິນນະ. ເພາະສະນັ້ນ ຍາດໂຍມ ອາດຕະມາເຊື່ອວ່າ ຍາດໂຍມນັ່ງຢູ່ນີ້ ຫຼາຍທ່ານຫຼາຍຄົນມີພູມຈິດພູມໃຈ ພູມທຳ ບໍ່ທຳມະດາ. ຜູ້ທີ່ມີພູມຈິດພູມໃຈພູມທຳ ມີເຫດມີຜົນ ໜຶ່ງລະ ໄດ້ຝຶກຈິດຝຶກໃຈມາພໍສົມຄວນ, ຟັງເທດຟັງທຳມາຫຼາກຫຼາຍນານພໍສົມຄວນ, ກະໜ້າຈະມີເຫດມີຜົນວ່າ ຫວ່າງຄ່ຳນີ້ກະໄດ້ຍິນ ຫວ່າງກຳລັງຊິມືດ ຄືຊິແມ່ນບໍ່ມີໂຊກເນາະ ເພິ່ນວ່າ. ຊາອາດຕະມາຜູ້ໄດ້ຍິນ ຄິດໃນໃຈ ໂອ້ຍ ສົມນ້ຳໜ້າແນ່ວ່າ ບໍ່ຢາກເຊື່ອພະພຸດທະເຈົ້າຫຼາຍວ່າ ຄັນເຫື່ອບໍ່ອອກ ຄືຊິບໍ່ໄດ້ເງິນດອກຂ້ອຍນີ້ ເພິ່ນວ່າ. ດັ່ງນັ້ນ ສັດທາຍາດໂຍມ ມື້ນີ້ ກໍຂໍອະນຸໂມທະນາສາທຸການນຳທຸກທ່ານທຸກຄົນ ທີ່ມີຈິດຕັ້ງອົກຕັ້ງໃຈມາຟັງເທດສອດແຈ້ງ. ອາດຕະມາກໍເດີນທາງມາຈາກວັດພິດໂສພາຣາມ ຕຳບົນເກ້ງເໜືອ ອຳເພີເຂມມະລາດ ຈັງຫວັດອຸບົນລາຊະທານີ. ໄລຍະທາງກະໄກແດ່ຈັກໜ່ອຍ ມາ ພາແມ່ອອກມາສາມລົດຕູ້ ມາລົດຕູ້ສາມຄັນ ມາ ໄປຕົວະແມ່ອອກມາດອກ ເຂົາເຈົ້າຍັງມານຳ ໄປຕົວະເຂົາເຈົ້າວ່າມາເບິ່ງໂບດທອງຄຳ ອາດຕະມາວ່າ. ໂອ້ ແມ່ອອກກໍຕົວະງ່າຍພະໂລ ວ່າໄດ້ຍິນໂບດທອງຄຳ ຟ້າວມາ ຫາລົດຕູ້ໄດ້ສາມຄັນ. ມາຮອດຜູ້ໜຶ່ງເພິ່ນວ່າ ໂອ້ຍ ຂ້ອຍກາຍນີ້ແທບຊຸມື້ ຂ້ອຍຫາກບໍ່ຈັກ ເພິ່ນວ່າ. ເມື່ອມາແລ້ວ ເຮົາກະ ໜຶ່ງລະ ຍາດໂຍມກໍໄດ້ສະມາທານສິນ, ສອງກໍໄດ້ຖວາຍທານ, ສາມໄດ້ຈະເລີນພາວະນາ. ການຈະເລີນພາວະນາກໍຄືການຟັງທຳ ຄືຍາດໂຍມນັ່ງຟັງເທດນີ້ລະ ເພິ່ນເອີ້ນວ່າຈັດເຂົ້າໃນປະເພດການຈະເລີນພາວະນາ. ເມື່ອເຮົາມາແລ້ວ ກະຊິມີກະທູ້ຖາມຍາດໂຍມ ຜູ້ໃດຊິຕອບໄດ້ ທີ່ເພິ່ນພາມາຟັງເທດຟັງທຳ ເຮົາມີຄວາມເຊື່ອໝັ້ນເຈົ້າຂອງບໍ່ວ່າໄດ້ບຸນ ໄດ້ໜ້ອຍ ໄດ້ຫຼາຍ? ທີ່ສຳຄັນ ທີ່ວ່າໄດ້ບຸນ ໄດ້ບຸນນີ້ ບໍ່ມີເຄື່ອງຕວງເດ້ແມ່ໃຫຍ່ ວ່າໄດ້ 1 ກິໂລ ຫຼື ໄດ້ 2 ກິໂລ ໄດ້ບຸນ ຈັກຂີດກໍບໍ່ມີແນວວັດແນວຕວງ ໄດ້ກອບໜຶ່ງບໍ່ ຫຼື ໄດ້ກຳໜຶ່ງກໍຕວງບໍ່ໄດ້ ໄດ້ຂອດແພວາໜຶ່ງບໍ່ ກໍຕວງບໍ່ໄດ້ ໄດ້ປິບສອງປິບກໍຕວງບໍ່ໄດ້ ເພາະວ່າບຸນເປັນນາມທຳ ວັດບໍ່ໄດ້ ຕວງບໍ່ໄດ້. ແຕ່ຖ້າຫາກວ່າຍາດໂຍມເຮົາຜູ້ທີ່ໄດ້ຝຶກຈິດຝຶກໃຈ ປະຕິບັດທຳມາພໍສົມຄວນລະ ຄຳວ່າພໍສົມຄວນນີ້ ບໍ່ແມ່ນວ່າເຮັດສຸກເອົາເຜົາກິນ ກະລັງກະລາດວາດໃດວາດໜຶ່ງ ມາທຳຊົງຫຼັບຕາປິບໆປຶບໆ ແລ້ວກໍຄິດເອົາເດົາເອົາ ບໍ່ແມ່ນສ່ຳນີ້ເດ້ ມັນຕ້ອງປະຕິບັດຈິງໆຈັງໆ. ຢ່າງມື້ຄືນນີ້ ກໍມີໂທລະສັບມາສາຍໜຶ່ງວ່າ ການປະຕິບັດທຳ ເປັນຫຍັງຄືຈຳເປັນຕ້ອງໄປປະຕິບັດ ຢ່າງເຊັ່ນ ວັດສີອຸດົມວົງ ເປັນຫຍັງຄືຕ້ອງໄປປະຕິບັດຢູ່ຫັ້ນ ປະຕິບັດຢູ່ເຮືອນບໍ່ໄດ້ບໍ? ຝາກເດີ ແມ່ອອກເດີ ປະຕິບັດຢູ່ໃນກໍໄດ້. ນີ້ຄືເຮົາໄດ້ຍິນໄດ້ຟັງມາຈາກຫຼາຍໆທິດຫຼາຍໆທາງ. ໃຊ່ ອາດຕະມາກໍບໍ່ຖຽງ ປະຕິບັດຢູ່ໃສກໍໄດ້ ສຳລັບຜູ້ຮຽນຮູ້ເຂົ້າໃຈມາແລ້ວ. ແຕ່ຖ້າເປັນ ຝຶກປະຕິບັດໃໝ່ ຫັດຂັບນີ້ ຄັນແມ່ນໂຊເຟີກໍໄດ້ ເຮົາກໍຫັດຂັບ ຍັງເຂົ້າເກຍລົດບໍ່ໄດ້ທຸກເກຍຊ້ຳ. ຜູ້ປະຕິບັດໃໝ່ຈຳເປັນຈະຕ້ອງມີຄູ ມີອາຈານສອນຖືກຫຼັກ. ອາຈານສອນ ເຮົາກໍຕ້ອງເລືອກອີກວ່າ ອາຈານຜູ້ນີ້ສອນດ້ານນີ້ ດ້ານນີ້ ດ້ານນີ້ ເພິ່ນສອນຖືກຈັກເປີເຊັນໃນ 100 ເປີເຊັນ. ຖ້າເພິ່ນສອນຖືກໃນ 100 ເປີເຊັນ ເຮົາກໍເນັ້ນໜັກ ລັອກສະເປັກໄດ້ເລີຍວ່ານີ້ຄືຄູຂອງເຮົາ. ເຮົາກໍຕ້ອງຮູ້ອີກເດ້ ວິທີຊິປະຕິບັດ. ເມື່ອເຮົາຮຽນຮູ້ແລ້ວ ຈະໄປປະຕິບັດໃນປ່າຊ້າຄົນດຽວກໍໄດ້ ຈະໄປປະຕິບັດຢູ່ກາງທົ່ງນາຄົນດຽວກໍໄດ້ ດຳນາແລ້ວຂຶ້ນຖຽງນາ ຊິປະຕິບັດຜູ້ດຽວກໍໄດ້. ນີ້ໝາຍເຖິງວ່າຜູ້ເປັນແລ້ວ. ແຕ່ຖ້າເຮົາບໍ່ທັນເປັນບາດນີ້ ແມ້ແຕ່ກະທັ່ງພະພິກສຸ ບໍ່ວ່າແຕ່ແມ່ໃຫຍ່ ບໍ່ວ່າແຕ່ຍາດໂຍມ ພິກສຸເປັນພະນີ້ລະ ເປັນຄູບານີ້ລະ ຜູກຄໍຕາຍກໍມີ ຄິດວ່າເຈົ້າຂອງເປັນພະອະລະຫັນແລ້ວ ປາດຄໍຕາຍກໍຍັງມີ ເພາະຄິດວ່າເຈົ້າຂອງຊິໄປອະລະຫັນ ໄປນິບພານໄດ້ງ່າຍໆ. ເພາະຫຍັງ? ເພາະຄິດເອົາເອງ ຫາຮູ້ໄໝວ່າຕົກອາບັດປາລາຊິກແລ້ວ ຂ້າເຈົ້າຂອງຕາຍນັ້ນ ລົງນະລົກຢ່າງດຽວ ບໍ່ມີສະຫວັນມາໂປດ. ພະຂ້າຕົວຕາຍ ມີແຕ່ນະລົກຢ່າງດຽວ. ນີ້ຫຍິບຍົກມາໃຫ້ແມ່ໃຫຍ່ຟັງເດ້. ຄຳວ່າປະຕິບັດທຳ ປະຕິບັດຢູ່ໃສກໍໄດ້ ກໍບໍ່ຖຽງ, ແຕ່ວ່າສຳລັບຜູ້ຮຽນຮູ້ມາແລ້ວ ເຂົ້າໃຈແລ້ວວິທີປະຕິບັດ. ບາງຄົນຜູ້ບໍ່ທັນເຂົ້າໃຈ ແນວໃດເອີ້ນວ່າຜູ້ບໍ່ທັນເຂົ້າໃຈ? ເຊັ່ນ ພອງໜໍ ຍຸບໜໍ ຫຼືວ່າພຸດໂທ ພຸດໂທ. ຜູ້ລາງຄົນກໍວ່າຫັນໃຈບໍ່ທັນ. ນີ້ຕົວຢ່າງໜຶ່ງທີ່ວ່າບໍ່ທັນເຂົ້າໃຈວິທີປະຕິບັດ. ແມ່ໃຫຍ່ນັ່ງຢູ່ນີ້ມີຈັກຄົນລະ? ຜູ້ໃດແດ່ເວລາກຳນົດວ່າພອງໜໍ ຍຸບໜໍ ຫຼືວ່າກຳນົດພຸດໂທ ພຸດໂທ ຜູ້ຂ້າຫັນໃຈບໍ່ທັນ. ກັບຍາມເດີນຢູ່ກົມ ຂວາຍ່າງໜໍ ຊ້າຍຍ່າງໜໍ ຜູ້ຂ້າກໍຫັນໃຈບໍ່ທັນ ເມື່ອຍ. ລັກສະນະແບບນີ້ເອີ້ນວ່າຍັງໄມ່ເຂົ້າໃຈຫຼັກການປະຕິບັດ. ຕ້ອງຢູ່ກັບຄູກັບອາຈານຜູ້ທີ່ຄອຍແນະນຳຊີ້ແນະໃຫ້ເຂົ້າໃຈຢ່າງຖືກຕ້ອງ ເພື່ອມັນຊິໄດ້ເຂົ້າໃຈວິທີປະຕິບັດ. ເມື່ອເຂົ້າໃຈວິທີປະຕິບັດ ມັນກໍຄືກັນກັບແມ່ອອກເຂົ້າໃຈວິທີຕຳບັກຫຸ່ງ ບໍ່ຍຳໂລດ ຕ້ອງຝານເປືອກສາກ່ອນ. ຄັນຜູ້ບໍ່ເຂົ້າໃຈ ຈັບມາກໍຍຳໃຫຍ່ເລີຍ ລ້າງຢາງມັນກໍບໍ່ລ້າງ. ຈັ່ງຊີ້ເປັນຕົວຢ່າງໜຶ່ງ. ອ້າວ ດັ່ງນັ້ນ ເວລາຍາດໂຍມເຮົາມາປະຕິບັດທຳຈັ່ງຊີ້ ຫຼືວ່າໄປປະຕິບັດທຳຢູ່ໃສກໍຕາມ ແມ່ໃຫຍ່ເຄີຍໄດ້ຍິນບໍ່ວ່າ ເພິ່ນວ່າທຳຄຸ້ມຄອງໂລກ ທຳມະນີ້ຄຸ້ມຄອງໂລກໄດ້. ຍາດໂຍມຫຼາຍທ່ານຫຼາຍຄົນອາດຊິຄິດຄ້ານໃນໃຈກໍໄດ້ວ່າ ທຳມະຄຸ້ມຄອງໂລກໄດ້ຈັ່ງໃດ? ມື້ວານຜູ້ຂ້າຢູ່ນາກໍເຂົາມາລັກເອົານັ້ນເອົານີ້ຢູ່ ເຂົາມາລັກເປັດລັກໄກ່ຢູ່. ຄັນວ່າທຳມະຄຸ້ມຄອງໂລກໄດ້ ແມ່ນບໍ່ແມ່ໃຫຍ່? ຂະໜາດອາດຕະມານັ່ງລົດມາໃກ້ຊິຮອດວັດສີອຸດົມວົງ ມື້ວານກໍຍັງມີຄໍເຊັນເຕີໂທມາຫາອາດຕະມາ. ໂອ້ຍ ໂຍມເປັນສັດນະລົກບໍ່? ເປັນເປດບໍ່? ເມື່ອໄຫຼ່ຈະເລີກທຳບາບ? ເມື່ອໄຫຼ່ຈະເລີກໄປນະລົກໂຍມ? ອາດຕະມາວ່າ. ເພາະວ່າເຂົາບອກວ່າ ອາດຕະມານີ້ເປັນໜີ້ທະນາຄານກຸງໄທ. ອາດຕະມາກໍເລີຍສອນເຂົາໄປວ່າ ໃນປະເທດໄທໄມ່ມີທະນາຄານໄໜໂທຫາລູກຄ້າ. ບໍ່ມີ. ຄັນໂທມາສະແດງວ່ານັ້ນລະຄືພວກຄໍເຊັນເຕີ. ເຈົ້າໜ້າທີ່ທະນາຄານຈິງໆ ເຂົາບໍ່ໂທຫາລູກຄ້າເດັດຂາດ. ທະນາຄານກຸງໄທອາດຕະມາກໍມີເງິນຝາກຢູ່ 800 ຕອນນີ້. ນີ້ຄືພວກມິດສາຊີບ. ອັນນີ້ເວົ້າເຖິງວ່າມັນຄຸ້ມຄອງໂລກໄດ້ຈິງບໍ່ ຄັນມີທຳມະ? ລັກສະນະທີ່ກ່າວມານີ້ ຫຍິບຍົກມາເວົ້າໃຫ້ອອກຕົນຍາດໂຍມໄດ້ຄິດວ່າ ລັກສະນະທຳມະຄຸ້ມຄອງໂລກ ນີ້ກໍຊັດເຈນເດ້ນີ້. ເປັນຫຍັງ? ເພາະຄໍເຊັນເຕີທີ່ໂທມາຫາອາດຕະມາມື້ວານ ເຂົາບໍ່ມີທຳມະ ກໍເລີຍຊິທຳລາຍໂລກ. ບໍ່ຮູ້ວ່າໄປປຸ້ນຄົນມາແລ້ວຈັກຮ້ອຍຄົນກໍບໍ່ຮູ້ຈັກ. ມື້ວານນີ້ກໍຍັງມີຜູ້ໄດ້ຍິນຢູ່ ຜູ້ໜຶ່ງກໍວ່າເສຍ 20,000 ຜູ້ໜຶ່ງກໍວ່າເສຍ 60,000. ດີ ໃນບັນຊີຂ້ອຍມີແຄ່ 60,000 ເພິ່ນຍັງວ່າຢູ່ເດ້. ນີ້ຄືສັງຄົມໂລກມະນຸດເຮົາປັດຈຸບັນນີ້ ມັນເປັນດາບສອງຄົມ. ໂທລະສັບມີອິນເຕີເນັດນີ້ ມັນເປັນດາບສອງຄົມ. ດີ ຄັນໃຊ້ຖືກທາງກໍໄດ້ປະໂຫຍດ, ໃຊ້ຜິດທາງກໍມັນເສຍປະໂຫຍດ. ເອົາ ເຂົ້າຫົວຂໍ້ທຳມະບາດນີ້ວ່າ ທຳມະທີ່ຄຸ້ມຄອງໂລກໄດ້ມີຫຍັງແດ່? ກໍມີຢູ່ສອງຢ່າງ. ເພິ່ນບອກວ່າມີຫິລິ ໂອດຕັບປະ ຫຼືຊິເວົ້າໃຫ້ສັ້ນໆກໍວ່າ ອາຍຊົ່ວກົວບາບ. ຄົນເຮົາຖ້າອາຍຊົ່ວກົວບາບ ບໍ່ເຮັດຊົ່ວແນ່ນອນ ທັງໃນທີ່ແຈ້ງ ແລະ ທັງໃນທີ່ລັບຕາ. ບໍ່ວ່າຊິກາງເວັນກາງຄືນ ກໍບໍ່ທຳບາບ. ແຕ່ວ່າພວກຄໍເຊັນເຕີມັນທຳບາບທັງກາງເວັນ ແລະ ກາງຄືນ ທັງໃນທີ່ລັບ ແລະ ທີ່ແຈ້ງເດ້. ແມ່ອອກນັ່ງຟັງເທດຢູ່ນີ້ ມີຜູ້ໃດແດ່ລະເຄີຍເສຍເງິນໃຫ້ເຂົາ? ນັ້ນລະ ຈັ່ງວ່າໃຫ້ລະມັດລະວັງ. ທີ່ສຳຄັນກໍຄື ຢ່າຊິຢາກໄດ້ຂອງເຂົາ. ພວກນີ້ນະ ຍຸກແລກໆ ອາດຕະມານີ້ ເຂົາວ່າເຂົາຊິຝາກພັດສະດຸມາໃຫ້ເງິນ 2,000 ລ້ານ. ອາດຕະມາກໍຄິດໃນໃຈວ່າ ເກີດມາບໍ່ເຄີຍຮູ້ຈັກກັນ ມັນມາພິດສະຫວາດເຮົາອີ່ຫຍັງຄົນນີ້ວະ. ຄືເລິກໆໃນໃຈອາດຕະມາບໍ່ເຊື່ອ ມີແຕ່ຜີບ້າເທົ່ານັ້ນແຫຼະວ່າ ຄົນບໍ່ເຄີຍຈັກກັນ ມັນຊິເອົາມາສົ່ງມາໃຫ້ອີ່ຫຍັງ 2,000 ລ້ານ. ແຕ່ວ່າເປັນກ່ອງພັດສະດຸ. ບາດນີ້ໜັກເຂົ້າໜັກເຂົ້າ ໂທມາບາດວ່າໃຫ້ໄປຮັບພັດສະດຸຢູ່ໄປສະນີ. ອາດຕະມາກໍເລີຍບອກວ່າໄປສະນີປະເທດໄທ ເຂົາສົ່ງຮອດຫົວກະໄດເຮືອນ ແລ້ວບໍ່ມີພັດສະດຸຊິ້ນໃດທີ່ສົ່ງໄປແລ້ວຕ້ອງເສຍຄ່າຈ່າຍພັດສະດຸ. ຄັນຄົນສົ່ງມາບໍ່ມີປັນຍາເສຍຄ່າສົ່ງກໍບໍ່ຕ້ອງສົ່ງມາດອກ. ອາດຕະມາກໍເລີຍວ່າໄປ ເຂົາກໍວ່າໂຍມເປັນໂລກມະເຮັງໄລຍະສຸດທ້າຍແລ້ວ ເຫັນວ່າພະຄຸນເຈົ້າເປັນຜູ້ທຳງານເພື່ອເສຍສະຫຼະເພື່ອຊາດເພື່ອສັງຄົມ ກໍເລີຍຈະສົ່ງເງິນ 2,000 ລ້ານນີ້ມາຖວາຍ ແຕ່ວ່າມາຕິດຄ່າສົ່ງ. ຄັນຕິດຄ່າສົ່ງໂຍມກໍເອົາຄືນຊະ ອາດຕະມາບໍ່ເອົາດອກ. ໂຍມເປັນມະເຮັງໄລຍະສຸດທ້າຍແລ້ວ ໂຍມໄມ່ມີຍາດ ໄມ່ມີພີ່ນ້ອງ ໄລຍະສຸດທ້າຍກໍລີບຕາຍໄວໆນະໂຍມນະ ຈະໄດ້ສົມໃຈ ເກີດຊາດໜ້າຢ່າໂງ່ເໝືອນຊາດນີ້. ອາດຕະມາກໍເລີຍບອກໄປ ຕັ້ງແຕ່ຫັ້ນມາກໍເລີຍເຊົາ. ເພາະວ່າສ່ວນມາກເຮົາທີ່ຖືກຫຼອກ ເພາະວ່າເຮົາຢາກໄດ້ຂອງເຂົາ. ເລື່ອງຂອງເລື່ອງຄືຢາກໄດ້ຂອງເຂົາ ແລ້ວກໍເສຍຮູ້ເຂົາ ຜົນສຸດທ້າຍເຂົາຕົ້ມເຮົາສຳເລັດ. ອ້າວ ກໍຍ້ອນຫຍັງ? ຍ້ອນຄົນໃນສັງຄົມໂລກເຮົານີ້ຂາດທຳມະ ຄືຂາດຫິລິ ຂາດໂອດຕັບປະ ບໍ່ຢ້ານບາບ ບໍ່ຢ້ານກຳ. ແຕ່ປູ່ແຕ່ປູ່ ແຕ່ພໍ່ແຕ່ແມ່ ແຕ່ບັນພະບຸລຸດເຮົາ ຊິສອນໃຫ້ລູກໃຫ້ຫຼານຢ້ານບາບ ກົວບາບ ມາໄລຍະໜຶ່ງກໍມີນັກວິຊາ ກົມວິຊາການບາງຄົນ ກໍກ່າວຫາວ່າຜູ້ເຖົ້າຫຼອກເດັກ ໂກຫົກລູກຫຼານ ຕົວະໃຫ້ລູກຫຼານ ບໍ່ມີເຫດບໍ່ມີຜົນ ພັດວ່າໄປພຸ້ນອີກບາດນີ້. ບັນພະບຸລຸດເຮົາ ປູ່ຍ່າຕາຍາຍເຮົາສອນມາວ່າ ມັນຊິບາບເດ້ລູກ ເຊົາຢ່າເຮັດຈັ່ງຊັ້ນ. ເຊັ່ນ ຍາຍພາຫຼານໄປວັດ ໄປຈັງຫັນ ຈັງຫັນແລ້ວ ຫຼານນ້ອຍພັດແອວກິນເຂົ້າ ຍາຍກໍວ່າ ຢ່າຟ້າວລູກ ຢ່າຟ້າວ ພະເພິ່ນກຳລັງຊິສັນ ພະສັນແລ້ວເສຍກ່ອນ ເຮົາຈຶ່ງກິນ. ໄປສັກພັກ 1 ນາທີ 2 ນາທີ ຫຼານກໍແອວອີກ ຍາຍກໍຕອບອີກ ຫຼານແອວດຸຫຼາຍ ຍາຍລະໂມໂຫບາດນີ້ ຫ້ວຍ ໃຫ້ເພິ່ນສັນແລ້ວເສຍກ່ອນ ມຶງຍັງຊິແຕກບໍ່ໄດ້ບໍ ເພິ່ນວ່າ. ຫຼານໄຫ້ບາດນີ້ ຍາຍເວົ້າແຮງ ຫຼານໄຫ້ ຢາກກິນເຂົ້າວ່າຊັ້ນ. ໂອ້ຍ ໃຫ້ເພິ່ນຊິແຕກແລ້ວເສຍກ່ອນ ມຶງຍັງສັນບໍ່ໄດ້ບໍ ວ່າຊັ້ນ. ນີ້ເຫັນບໍ່? ຍ້ອນຫຍັງ? ຍ້ອນວ່າຂາດສະຕິ ຂາດສຳປະຊັນຍະ. ຄັນຂາດທຳມະ ຂາດຄວາມລະອາຍແກ່ໃຈແລ້ວ ມັນກໍເບກແຕກໄດ້. ດັ່ງນັ້ນເພິ່ນຈຶ່ງສອນວ່າ ທຳມະນີ້ມັນຄຸ້ມຄອງໂລກໄດ້ ກໍໝາຍເຖິງວ່າຄຸ້ມຄອງສັງຄົມ ຄວາມເປັນຢູ່ຂອງມະນຸດ. ໂລກໃນທີ່ນີ້ໝາຍເອົາສັງຄົມມະນຸດ ບໍ່ໄດ້ໝາຍເອົາຢ່າງອື່ນ, ໝາຍເອົາສັງຄົມຂອງມະນຸດ, ນັບຕັ້ງແຕ່ໃນຄອບຄົວ, ສະຖາບັນຄອບຄົວ, ອອກໄປສູ່ຊຸມຊົນ, ໝູ່ບ້ານ, ຕຳບົນ, ອຳເພີ, ຈັງຫວັດ, ປະເທດ. ຖ້າຫາກວ່າພຸດທະສາສະນິກະຊົນເຮົາເປັນຄົນທີ່ມີຫິລິ ມີໂອດຕັບປະ ອາຍຊົ່ວກົວບາບ, ຢູ່ໃສຢູ່ໃສສັງຄົມກໍສະຫງົບສຸກ. ຢ່າງໜ້ອຍ ຄັນຄົນເຮົາອາຍຊົ່ວກົວບາບແລ້ວ, ໜຶ່ງ ເງິນເຮ່ຍ ເກັບເຮ່ຍໄດ້ກໍບໍ່ເອົາ. ແຕ່ຄົນສະໄໝໃໝ່ບໍ່ວ່າຈັ່ງຊັ້ນ, ມາຊົ່ວແທ້ ເກັບໄດ້ກໍເອົາຊັ້ນຕົວະ. ນັ້ນ ມັນຕ່າງກັນໃນລະຫວ່າງຄົນທີ່ມີທຳມະໃນຫົວໃຈກັບຄົນທີ່ຫົວໃຈຂາດທຳມະ, ມັນຕ່າງກັນ, ຄິດຕ່າງກັນ, ມີຄວາມດຳລິຕ່າງກັນ ແລະ ມີການພູດການກະທຳສະແດງອອກທາງກາຍແຕກຕ່າງກັນ. ຄືຍາດໂຍມ ພໍ່ໃຫຍ່ແມ່ໃຫຍ່ມານັ່ງຢູ່ນີ້ລະ ຊິແຕກຕ່າງກັນ ວ່າຜູ້ທີ່ມີທຳມະແລ້ວນີ້ ກໍພະຍາຍາມຝັກໃຝ່ສະສົມບຸນຢູ່ເລື້ອຍໆ. ຄືຢ່າງພໍ່ໃຫຍ່ແມ່ໃຫຍ່ມານີ້ ບາງທ່ານບາງຄົນກໍເຈັບປວດ ແຕ່ວ່າກໍສູ້ ບໍ່ຍອມ ບໍ່ຍອມໃຫ້ຄວາມເຈັບຄວາມປວດມັນມາຂົ່ມຢູ່ຕະຫຼອດເວລາ. ເຈັບກໍຊິໄປ, ອົດໄດ້ກໍຊິອົດ, ອົດບໍ່ໄດ້ກໍຊິອົດ. ເຫັນບໍ່? ກໍເພາະວ່າຫຍັງ? ຕ້ອງການຊິສະສົມແຕ້ມ ສະສົມບຸນ ເພື່ອວ່າມາຝຶກຊ້ອມຈິດໃຈເຈົ້າຂອງ ໃຫ້ຮູ້ຈັກອົດທົນ ຮູ້ຈັກສູ້. ເມື່ອສູ້ໄປແລ້ວ ມັນກະໄດ້ຂັນຕິບາລະມີ ຍາດໂຍມ, ໄດ້ຂັນຕິບາລະມີ ແລ້ວກະໄດ້ຄວາມອົດທົນ. ເມື່ອມັນຜ່ານໄປ ເຮົາກະຊິໄດ້ຮູ້ສຶກວ່າ ມັນໄດ້ຄວາມພາກພູມໃຈ ວ່າເຮົາໄດ້ຜ່ານມາໄດ້ຈັ່ງໃດ, ທົນໄດ້ຈັ່ງໃດ, ມາຟັງເທດເບິດຄືນສອດແຈ້ງຈັ່ງຊີ້ນະ. ດັ່ງນັ້ນ ໃນເມື່ອມັນຜ່ານສະພາວະຜ່ານໄປແລ້ວ, ເຫດການຜ່ານໄປແລ້ວ, ກໍຊິມີຄວາມພາກພູມໃຈໃນໃຈເລິກໆ, ໂດຍສະເພາະຢ່າງຍິ່ງທີ່ເຮົາເຄີຍຟັງປະຫວັດຄູບາອາຈານທີ່ເພິ່ນເປັນພະສາຍນັກປະຕິບັດ, ເຮົາກໍເຄີຍໄດ້ຍິນໄດ້ຟັງ ເພິ່ນຜ່ານຮ້ອນຜ່ານໜາວ ຜ່ານສະພາວະ ທັງທີ່ພູມເຈົ້າທີ່ເຈົ້າຖານມາທົດສອບທົດລອງອາລົມກຳມະຖານ, ເຮົາກໍເຄີຍໄດ້ຍິນໄດ້ຟັງ. ກໍນັ້ນລະ ເພິ່ນກໍອົດທົນ, ກໍຍ້ອນອົດທົນ. ສັດທາຍາດໂຍມຄຸ້ມວັດສີອຸດົມວົງ ກໍຜ່ານຮ້ອນຜ່ານໜາວມາຄືກັນນີ້ ໄດ້ສາລາໃຫຍ່ໆນີ້ ບາງທີລະໄດ້ເສົາໄມ້ບັກໃຫຍ່ ເພື່ອຊິໄປຖາກແລ້ວແມ່ໃຫຍ່ ເສົາໜາເຄິ່ງແມັດ ກໍເພື່ອຊິເປັນສາລາໄດ້ ເພື່ອຊິເປັນຢ່າງທີ່ເຮົາເຫັນໄດ້ ກໍຜ່ານຮ້ອນຜ່ານໜາວ ຜ່ານຄວາມອົດທົນມາ ບໍ່ທຳມະດານະ. ເພື່ອຊິເປັນວັດເປັນວາມາຮອດເຖິງປານນີ້ ກໍຕ້ອງຜ່ານຮ້ອນຜ່ານໜາວ ຜ່ານຄວາມອົດທົນ ເສັດແລ້ວກໍອົດທົນຍັງບໍ່ພໍ ຍັງຕ້ອງໃຊ້ສະຕິໃຊ້ປັນຍາ ກັ່ນກອງພິຈາລະນາໃຄ່ຄວນ. ນີ້ ຍົກຕົວຢ່າງໃຫ້ເຫັນວ່າຜ່ານການອົດທົນ. ດັ່ງນັ້ນ ພໍ່ແມ່ພີ່ນ້ອງ ເວລາເຮົາປະຕິບັດທຳ ເຮັດຈັ່ງໃດເຮົາຊິອົດທົນໃຫ້ມັນຜ່ານສະພາວະໄປໄດ້ ຢ່າງເດັ່ນນີ້ລະ. ບາງຄົນກໍນັ່ງໄປ ຟັງໄປ ຂາກໍປວດຫິນໆໄປ ແມ່ນບໍ່ແມ່ໃຫຍ່? ປວດ ແຕ່ກໍອົດ. ບາດນີ້ປວດນັ່ງຟັງທຳກັບປວດນັ່ງຫຼິ້ນໄພ້ ໃຜຊິໄດ້ປະໂຫຍດກວ່າກັນບາດ? ຜູ້ໄປນັ່ງຫຼິ້ນໄພ້ ເຂົາບໍ່ປວດຕິ ເຂົາຈັ່ງນັ່ງຫຼິ້ນໄພ້ເບິດຄືນສອດແຈ້ງ ສາມຄືນຊ້ອນ ສີ່ຄືນຊ້ອນ ຈົນເຜົາສົບແລ້ວກໍຍັງບໍ່ເຊົາຫຼິ້ນຢູ່. ເຂົາກໍປວດຄືກັນ ແຕ່ວ່າມັນໃຊ້ຄວາມອົດທົນຜິດທາງ. ເຮົານີ້ໃຊ້ຄວາມອົດທົນຖືກທາງ ແມ່ໃຫຍ່. ດັ່ງນັ້ນ ຊິເຮັດຈັ່ງໃດກໍຕາມ ມັນກໍເຈັບກໍປວດຢູ່ຄືເກົ່າຫັ້ນລະ. ແຕ່ໃຫ້ເຂົ້າໃຈວ່າສັງຂານຮ່າງກາຍຄົນເຮົານີ້ ມັນກໍມີເກີດ ແກ່ ເຈັບ ຕາຍ. ໄອ້ເຈັບນີ້ ບໍ່ແກ່ມັນກໍເຈັບ ເດັກນ້ອຍມັນກໍເຈັບ ຜູ້ເຖົ້າກໍເຈັບ ພະກໍເຈັບ ໂຍມກໍເຈັບ. ມັນບໍ່ເລືອກໜ້າໃຜເດ້ ບໍ່ເລືອກໜ້າອິນໜ້າພົມ ເຈັບນີ້ມັນລ້ວນລ້ຳໄປໝົດ. ຊິເດັກເລັກເດັກນ້ອຍ ຜູ້ເຖົ້າຜູ້ສາວ ຄົນໜຸ່ມຄົນບ່າວຄົນສາວ ເຈັບຄືກັນ. ໜັກເຂົ້າ ມັນຜ່ານເຈັບໄປກໍຕາຍ ເກີດມາໃໝ່ກໍຕາຍ ກຳລັງເປັນໜຸ່ມເປັນສາວກໍຕາຍ ກຳລັງຊິຮັບປະລິນຍາກໍຕາຍ. ກາງຄົນກຳລັງຊິເປັນເສດຖີ ກຳລັງຊິລວຍກໍຕາຍ ກໍບໍ່ອຶດ. ຜູ້ລາງຄົນກໍກຳລັງໃກ້ຊິເຖົ້າ ຕາຍ ຜູ້ລາງຄົນກໍເລີຍເຖົ້າໄປຈັ່ງຕາຍ ແລ້ວແຕ່ບຸນຍາທິການຂອງໃຜຂອງມັນ. ເຖິງຈັ່ງໃດກໍຕາມ ຍາດໂຍມ ສູ້ຄວາມອົດທົນບໍ່ໄດ້. ນີ້ແຫຼະ ເຮົາກໍໃຊ້ຄວາມອົດທົນສ້າງບາລະມີເທື່ອເລັກເທື່ອນ້ອຍ. ໂພນຢູ່ທົ່ງນາເຮົາ ໂພນຢູ່ນຳໂຄກນຳປ່າ ປວກມັນມີລົດແທັກເຕີບໍ່ແມ່ອອກ? ມັນມີກະຈົກ ມັນມີຈອບ ມີສຽມ ມີພົ້ວບໍ່? ໂພນນີ້ໜ່ວຍບັກໃຫຍ່ ລຸ້ນອາດຕະມານີ້ ໂພນຈັກໃຫຍ່ສ່ຳໃດແຫຼະຢູ່ນາ ແມ່ປູກບັກພິກໄດ້ 200 ຕົ້ນໂພນດຽວ. ຄິດເບິ່ງເອົາວ່າມັນນ້ອຍສ່ຳໃດ ມັນໃຫຍ່ສ່ຳໃດໂພນ. ຕັກນ້ຳຫົດບັກພິກ 200 ຕົ້ນແລ້ວເດ້ ຈັ່ງໄດ້ໄປໂຮງຮຽນ ເຂົ້າໂຮງຮຽນ ປ.3. ຈັ່ງວ່າເຮັດງານໜັກແຕ່ນ້ອຍ ອາດຕະມາກໍເລີຍເປັນຄົນເຕ້ຍຕະພອງຊຸມື້ນີ້ແມ່ໃຫຍ່ ເລີຍບໍ່ສູງຄືໝູ່. ປວກນີ້ ມັນມີແຂ້ວແຄ່ສອງຊີ້ຕົວນັ້ນ ຄາບດິນມາສ່ຳເມັດງາຄາຫີນ ມາກໍ່ເປັນຈອມປວກຈອມໂພນ ເພື່ອມັນຊິໃຫຍ່ຊິໂຕ. ປາດ ກໍສະແດງວ່າເຂົາມີຄວາມພຽນ ແລະກໍທຳງານຢູ່ຕະຫຼອດເວລາ. ฉัນໃດ ຄົນເຮົາ ນັກປະຕິບັດທຳເຮົາກໍຕ້ອງສັ່ງສົມອົບຮົມຄຸນງາມຄວາມດີ ກໍຄືອົດທົນ ມີຄວາມພຽນນີ້ລະ. ເຖິງຈັ່ງໃດກໍຕາມ ທຳມະຊິຄຸ້ມຄອງໂລກໄດ້ ກໍເພາະວ່າເຮົາຕ້ອງອາໄສເປັນຜູ້ທີ່ມີຄວາມລະອາຍຕໍ່ບາບ ມີຄວາມກົວຄວາມຢ້ານຕໍ່ບາບຕໍ່ກຳ. ເຮົາຊິເຮັດຫຍັງທຳຫຍັງຕ້ອງມີສະຕິສາກ່ອນ. ເຊັ່ນ ໄປວັດ ມາວັດ ກໍຕ້ອງພິຈາລະນາໃຄ່ຄວນຄັກໆ. ຍົກຕົວຢ່າງ ແມ່ອອກມາຈັງຫັນ ເວລາຊິກັບເມືອ ລອງເທົ້າຄູ່ນີ້ມັນຂອງເຮົາບໍ່ວະ? ບໍ່ວ່າທັນໄດ້ສຸບກັບໄປເລີຍ, ຄູ່ໃດມັນໃໝ່ສຸບຖືກຕີນເຈົ້າຂອງປັບໂລດ, ຄູ່ໃດມັນເກົ່າສຸບບໍ່ເຂົ້າ. ນີ້ກໍຕົວຢ່າງໜຶ່ງ ຊາບ້ານອາດຕະມາວ່າ. ສອງ ບາດນີ້ ມາຈັງຫັນກໍຕິບເຂົ້າກໍໄດ້ຕິບໃໝ່ເມືອເລີຍ. ບໍ່ເບິ່ງຂອງເພິ່ນຂອງໂຕ ວ່າອັນໃດເປັນຕິບເຂົ້າເຈົ້າຂອງ, ອັນໃດເປັນຖ້ວຍເປັນຈານເຈົ້າຂອງ, ອັນໃດເປັນໝໍ້ກໍເຈົ້າຂອງ ຖືມາ, ອັນໃດບໍ່ແມ່ນຂອງເຮົາ. ຄັນຄົນມີຫິລິໂອດຕະປະ ອາຍຊົ່ວກົວບາບ ຊິບໍ່ເປັນຄົນບາບໃນຄາບນັກບຸນເດັດຂາດ. ແຕ່ນີ້ໃນສັງຄົມໄທເຮົາຍັງມີຢູ່, ຍັງມີນັກບຸນຢູ່ໃນຄາບນັກບາບ. ນີ້ແຫຼະ ຄືມາເພນມາຈັງຫັນນີ້ແຫຼະ. ໝໍ້ອັນໃດມັນດີ, ຈານອັນໃດມັນດີ, ຕິບເຂົ້າອັນໃດມັນດີ, ແມ່ນຂອງເພິ່ນໝົດ. ໂອ້ ເມືອກອງເອເລຢູ່ເຮືອນພຸ້ນ. ບາດເທື່ອໄປນຳຮອດ ປາດໂທ້ ຕິບເຂົ້າມາກອງເອເລຢູ່ໝ່ອງນີ້ໝ່ອງດຽວ. ອັນນີ້ຍົກຕົວຢ່າງໃຫ້ເຫັນວ່າ ນີ້ຄືລັກສະນະຄົນບໍ່ອາຍຊົ່ວ ບໍ່ກົວບາບ ບໍ່ຢ້ານບາບຢ້ານກຳ ຢ້ານແຕ່ບໍ່ໄດ້. ມີເດ້ແມ່ອອກ ຄົນລັກສະນະນີ້ຍັງມີໃນສັງຄົມໂລກ. ບາດນີ້ເຮົາລະ ຍາດໂຍມນະ ບາດນີ້ ເຮົາເຄີຍປະຕິບັດໄດ້ຈັກເປີເຊັນ ເຮົາກໍມາວັດມາຕວງເຈົ້າຂອງເອົາ ວ່າ ເປັນຫຍັງໃນພາກອີສານເຮົານີ້ ຈັ່ງມີບຸນນັ້ນບຸນນີ້ ບາງຄັ້ງບາງຄາວ ບາງໝູ່ບ້ານກໍຍັງມີເດ້. ຍາມສົງການກໍມີບຸນ ເຮັດບຸນອີ່ຫຍັງຕ່າງໆ ມັນກໍຕັກຊາຍມາກອງໄວ້ໃນວັດ ພາລູກພາຫຼານເຮັດເປັນບຸນ ເອົາດິນມາທົດແທນວັດ ຢ້ານມັນເປັນບາບເປັນກຳ. ນີ້ຄືຄວາມສະຫຼາດຂອງຄົນປາດໂບລານ. ຄັນປາດໂບລານຄັກໆແຕ່ກ່ອນບໍ ພຸ້ນ ເກີບຖອດຢູ່ໜ້າຜັກຕູໂຂງພຸ້ນ. ເຈົ້າຊິຊື້ມາຄູ່ລະ 5 ລ້ານ ກໍຈອດໄວ້ໜ້າຜັກຕູໂຂງພຸ້ນເກີບນັ້ນ. ຊຸມື້ນີ້ມັນຍ່າງໃສ່ເຂົ້າເສີຍ ແຕ່ງໂຕໂກ້ແຮ່ງບໍ່ຖອດເກີບ. ນີ້ຕົວຢ່າງໜຶ່ງກໍຂາດຫິລິໂອດຕະປະ ບໍ່ອາຍບາບ ບໍ່ອາຍບຸນ ບໍ່ຢ້ານບາບ ບໍ່ໄດ້ຢ້ານບາບແຕ່ໃດ. ອຸ້ຍ ຈັ່ງວ່າມື້ເຊົ້າອາດຕະມາເດີນທາງມາ ມາແວະພະທາດ ພາໂຍມໄຫວ້ພະທາດ ຢູ່ຂອນແກ່ນ. ອາດຕະມາເຫັນໂຍມໃສ່ລອງເທົ້າຂຶ້ນໄປ ອາດຕະມາກໍເລີຍບອກໂຍມທີ່ມານຳອາດຕະມາ ແມ່ອອກ ແທ້ເຮົາພາກັນຖອດເກີບເດີ ຢ່າໃສ່ເກີບເຂົ້າໄປໃນບໍລິເວນເຈດີ. ຜູ້ເພິ່ນຍ່າງກ່ອນອາດຕະມາ ງວກມາແນມໜ້າອາດຕະມາ. ຜູ້ໃດກໍຕາມ ຊິແຕ່ງໂຕໂກ້ປານໃດກໍຕາມ ເກີບຕ້ອງຖອດ ຢ່າໃສ່ເຂົ້າໄປໃນບໍລິເວນເຈດີ. ອາດຕະມາເວົ້າຊົງຈັ່ງຊີ້ລະ. ເວົ້າລະວ່າເປັນນັກບຸນ ນັກບຸນ ນັກບຸນອັນນີ້ມັນບໍ່ຈັກຄວາມແທ້. ອາດຕະມາທຳທ່າຮ້າຍແມ່ອອກເຈົ້າຂອງທີ່ຍ່າງນຳກົ້ນນະ ແຕ່ຄວາມຈິງແມ່ອອກທີ່ມານຳເຂົາເຈົ້າຖອດແລ້ວນັ້ນລະ ແຕ່ຢາກຮ້າຍອັນຜູ້ຍ່າງກ່ອນອາດຕະມາ ຈັກຄົນບ້ານໃດກໍບໍ່ຈັກລະ. ງວກມາເບິ່ງແໝ ລາວກໍເລີຍຖອດ ລາວກໍໄດ້. ນີ້ຄືພຸດທະສາສະນິກະຊົນເຮົາຊຸມື້ນີ້. ອັນນີ້ກໍຍົກຕົວຢ່າງມາໃຫ້ເຫັນງ່າຍໆວ່າ ນີ້ຄືເຮົາບໍ່ຄິດເລີຍເລື່ອງຈັ່ງຊີ້ ຢ້ານແຕ່ເກີບເສຍ ຢ້ານແຕ່ຕີນຖືກຝຸ່ນ. ໂອ້ຍ ກໍໂພດ. ຄັນວ່າລານເຈດີກໍປູດ້ວຍກະເບື້ອງແຜ່ນລະຫຼາຍຮ້ອຍບາດຢູ່ ກໍຍັງບໍ່ກ້າຖອດລອງເທົ້າຍ່າງ. ໜ້າສົງສານນະໂຍມນະ ຊາວພຸດເຮົາລັກສະນະທີ່ວ່ານີ້ ເປັນຕາຄຶດເບິ່ງຈັ່ງໜຶ່ງແລ້ວກໍເປັນຕາຢ້ານ. ໂຍມເຄີຍຟັງບໍ່ລະ ທຳມະຍາມຄູບາອາຈານເພິ່ນເທດ? ພະເຈົ້າອາຊາດສັດຕູເປັນຫຍັງຍັງຈັບພໍ່? ຈັບພໍ່ແລ້ວກໍຂັງພໍ່, ຜົນສຸດທ້າຍເອົາມີດກຣີດຝ່າເທົ້າ ເອົາເກືອເອືອບ. ເບິ່ງຕິລະ. ຄັນຊິເວົ້າໄປແລ້ວກໍຍ້ອນອະດີດໄປ ກໍຄືບາບກຳນີ້ແຫຼະ ໃສ່ເກີບເຂົ້າເຂດພຸດທາວາດນີ້ແຫຼະ ບໍ່ມັກຖອດເກີບນີ້ລະ ບາບກຳ. ອັນນີ້ຝາກໃຫ້ພໍ່ໃຫຍ່ແມ່ໃຫຍ່ບ້ານເຮົາ ຊ່ອຍນຳໄປຖ່າຍທອດ ບອກລູກສອນຫຼານ ຖ່າຍທອດໄປ ໃຫ້ລູກຫຼານເຮົາເຂົ້າໃຈ. ເພາະວ່າມັນເປັນເລື່ອງທີ່ຄວນຈະສຶກສາ ໃຫ້ເຂົ້າອົກເຂົ້າໃຈໃນການອ່ອນນ້ອມຖ່ອມຕົນ ໃນການເຂົ້າໄປສູ່ເຂດພຸດທາວາດ ສັງຄາວາດ. ໃນເມື່ອເຂົ້າໄປວັດວາອາຮາມແລ້ວ ຈະຕ້ອງມີຄວາມອ່ອນນ້ອມຖ່ອມຕົນ ຮູ້ຈັກສຳມາຄາລະວະ. ຈັ່ງວ່າເພິ່ນກໍມີທຳມະສອນສອງຂໍ້ນີ້ລະ. ໜຶ່ງ ໃຫ້ຮູ້ຈັກຈັກອາຍ, ສອງ ໃຫ້ຮູ້ຈັກຢ້ານ. ຄຳວ່າອາຍ ອາຍບາບ ອາຍແນວໃດ? ແມ່ໃຫຍ່ເຫັນເສືອນີ້ຊິຢາກອາຍເສືອບໍ່? ສົມມຸດວ່າແມ່ໃຫຍ່ຍ່າງອອກຈາກວັດເມືອນີ້ ໄປພໍ້ເສືອ ແມ່ໃຫຍ່ຊິ ໂອ້ຍ ເຂີນເຫັນເສືອ ຊິວ່າຢູ່ບໍ່? ອາດຕະມາວ່າ ຫ້ວຍ ໜ້າປ່ຽນສີຈືດເບິດບໍ່ຈັກເນາະ ເຫັນເສືອນີ້ ແມ່ນບໍ່ລະ? ນັ້ນລະ ຄຳວ່າຄວາມຢາກອາຍບາບນີ້ ຄັນຊິອຸປະມາປຽບທຽບ ກໍປຽບສະເໝືອນກັບວ່າ ມີຍິງສາວຄົນງາມ ເວົ້າພາສາບ້ານນອກເຮົາວ່າສາວຊ່າຊະ ແຕ່ງໂຕໂກ້ ແຕ່ຍ່າງເຂົ້າໄປໃນທີ່ຊຸມຊົນ ຍ່າງໄປຜິດທ່າປະການໃດກໍບໍ່ຮູ້ ໄປຢຽບເປືອກກ້ວຍລົ້ມຫງາຍທວນກາງຄົນຫຼາຍໆ. ນັ້ນລະ ອຸປະມາປະໄມ ມີຄວາມຢາກອາຍຈັ່ງຊັ້ນລະ ຄືຢາກອາຍບາບ. ມັນຕ້ອງມີຄວາມຮູ້ສຶກນຶກຄິດຈັ່ງຊັ້ນ. ຢ້ານໃນທີ່ນີ້ກໍບໍ່ໄດ້ໝາຍຄວາມວ່າ ຢ້ານໃນທີ່ນີ້ກໍໝາຍເຖິງວ່າ ຄືຄົນລັກສະນະຢ້ານຄົນ ລັກສະນະຄືຄົນຢ້ານເສືອນີ້ລະ. ຢ້ານເສືອຕະປົບ ຢ້ານເສືອເອົາໄປກິນ. ເຮັດຈັ່ງໃດເຮົາຈັ່ງຊິປູກຈິດສຳນຶກໃຫ້ລູກເຮົາຫຼານເຮົາຢ້ານບາບ ກົວບາບ ຄືຈັ່ງໄປເຫັນເສືອໃນປ່າ ໃຫ້ມີສາມັນສຳນຶກເກີດຂຶ້ນໃນຈິດໃນໃຈໄດ້ຈັ່ງຊັ້ນ. ເຮົາຊິປູກຝັງລູກຫຼານເຮົາແນວໃດ? ແຕ່ບໍ່ໄດ້ໝາຍຄວາມວ່າຕົວະໃຫ້ລູກເປັນຄົນຂີ້ຢ້ານເດ້ ຢ່າເຂົ້າໄປໃນເຮືອນເດ້ ກັບແກ້ກັດຄໍມຶງເດ້ນີ້ ອັນນີ້ກໍບໍ່ແມ່ນ. ນີ້ປູກຝັງລູກບໍ່ແມ່ນ ບໍ່ຖືກທາງນີ້. ອາດຕະມານີ້ຊັງກັບແກ້ຖ້າພ້ອງຊຸມື້ນີ້ລະ. ຍ້ອນຫຍັງ? ຍ້ອນຄ່ຳມາຊິໄປນອນຕິແຫຼະ ຄັນຄ່ຳມາຊິໄປນອນ ພາສາເດັກນ້ອຍ ພໍ່ແມ່ເພິ່ນຢາກໃຫ້ກິນເຂົ້າຊະກ່ອນຈັ່ງນອນ. ຢ່າເຂົ້າໄປໃນເຮືອນເດ້ ພໍ່ກັບແກ້ງັບຄໍມຶງເດ້ ເພາະວ່າເຂົ້າເຮືອນກໍບໍ່ໄດ້ ຢ້ານກັບແກ້ຖ້າພ້ອງຊຸມື້ນີ້ແມ່ໃຫຍ່. ດັ່ງນັ້ນ ການບອກລູກສອນຫຼານ ຖ້າພໍ່ໃຫຍ່ແມ່ໃຫຍ່ ພໍ່ແມ່ຜູ້ປົກຄອງ ຜູ້ເພິ່ນສະຫຼາດ ເພິ່ນເຂົ້າໃຈ ເພິ່ນກໍຊິມີເທັກນິກຂອງເພິ່ນໃນການບອກລູກສອນຫຼານ ວ່າອັນໃດຄວນໃຫ້ກົວໃຫ້ຢ້ານ ອັນໃດບໍ່ຕ້ອງຢ້ານ ບໍ່ຕ້ອງກົວກໍໄດ້ ບໍ່ເປັນຫຍັງ. ຢ່າຊິໄປຢ້ານຂອງບໍ່ມີເຫດບໍ່ມີຜົນ. ດັ່ງນັ້ນ ເລື່ອງເຮົາຊິປູກຈິດສຳນຶກລູກຫຼານນີ້ ອອກຕົນຍາດໂຍມເຮົາຕ້ອງຊ່ອຍກັນເດ້. ມັນຈະຕ້ອງເລີ່ມທີ່ແມ່ ແກ້ທີ່ພໍ່ ກໍ່ທີ່ລູກ ປູກທີ່ຄູອາຈານ ໄຫວ້ວານພະສົງ. ບໍ່ແມ່ນວ່າລູກຕິດຢາແລ້ວ ອາຈານ ຫຼວງພໍ່ພະຄູອຸດົມ ຜູ້ຂ້າຊິເອົາຫຼານນ້ອຍມາບວດນຳໄດ້ ມັນຕິດຢາ ເບິດເລີຍ. ຄັນລູກຕິດຢາ ຕິດຢາບ້າ ຈັ່ງຊິເອົາມາໃຫ້ຫຼວງພໍ່ຢູ່ວັດບວດ. ຄັນລູກຊາຍ ຫຼານຊາຍຜູ້ໃດຮຽນໜັງສືເກັ່ງໆ ສະຫຼາດ ສະຫຼາດ ພໍ່ແມ່ກໍຫວງ ບໍ່ຢາກໃຫ້ມາບວດ ຢ້ານບໍ່ໄດ້ລູກສະໃພ້. ຄັນແນວນີ້ກັນ ໂອ້ ຜູ້ໃດຊິມາຢູ່ວັດຢູ່ວາ ຍາດໂຍມ? ໂບດກໍສ້າງແລ້ວ ໃຜຊິມາອຸປະສົມບົດບາດ? ສາລາໃຫຍ່ກໍສ້າງແລ້ວ ໃຜຊິມາເປັນຜູ້ປັດກວາດເຊັດຖູຮັກສາບູລະນະປະຕິສັງຂອນ ໃຫ້ມັນໄດ້ໃຊ້ປະໂຫຍດນັ້ນໆ? ຄັນເຮົາບໍ່ຖ່າຍທອດໃຫ້ລູກໃຫ້ຫຼານມາບວດເປັນສາມະເນນ ມາບວດເປັນພະພິກສຸ ເຮົາຊິເອົາຕັ້ງແຕ່ແຄ່ວ່າມາບວດແກ້ບົນ 7 ວັນ ລາງານບໍ່ໄດ້ ເຮົາຊິຍອມແພ້ຢູ່ສ່ຳນີ້ນະ. ລຸ້ນອາດຕະມາ ຍຸກສະໄໝອາດຕະມານີ້ ຫຼວງພໍ່ອຸປັດຊາມີກະຕິກາ ບວດຕ້ອງໄດ້ 1 ພັນສາ ສອບນັກທຳເສັດເທົ່ານັ້ນ ຄ່ອຍລາສິກຂາໄດ້. ຄັນໄດ້ຕາມນີ້ຮັບບວດ ຄັນບໍ່ໄດ້ຕາມນີ້ບໍ່ຮັບບວດ. ເພິ່ນປະກາດຈັ່ງຊີ້ ເພິ່ນປະຕິບັດຈັ່ງຊີ້. ລຸ້ນອາດຕະມານີ້ບວດ 22 ແມ່ໃຫຍ່ ບວດ 22 ນາກ ຍັງເຫຼືອຢູ່ສອງ ມານີ້ຜູ້ໜຶ່ງ ບໍ່ໄດ້ມາອີກຜູ້ໜຶ່ງ ຍັງຢູ່ນຳ ຍັງຢູ່ຊາກັນຢູ່ ບວດ 22 ເຫຼືອສອງ. ນີ້ຄືຜົນຜະລິດຈາກຫຼວງພໍ່ອຸປັດຊາທີ່ເພິ່ນອົບຮົມສັ່ງສອນ. ເຮັດຈັ່ງໃດບາດລູກເຮົາຫຼານເຮົາແມ່ໃຫຍ່? ແຕ່ວ່າຫຼາຍຄົນບາດ ພໍ່ໃຫຍ່ແມ່ໃຫຍ່ຊຸມື້ນີ້ ໂອ້ຍ ສູ້ເຂົາບໍ່ໄດ້ດອກ ສອນເຂົາບໍ່ໄດ້ດອກ. ພໍ່ແມ່ຜູ້ປົກຄອງສ່ວນໃຫຍ່ສ່ວນໜຶ່ງ ກະອ້າງແຕ່ວ່າບອກເຂົາບໍ່ໄດ້ ສອນເຂົາບໍ່ໄດ້ດອກ ຄືເຮົາຍອມແພ້ໄປກ່ອນລະ. ພໍ່ແມ່ຊຸມື້ນີ້ເອົາໃຈລູກຫຼານຫຼາຍ ບາງຄົນລ້ຽງລູກດ້ວຍໂທລະສັບ ບາງຄົນລ້ຽງລູກໄດ້ແທັບເລັດ ບາງຄົນລ້ຽງລູກດ້ວຍໄອແພັດ. ບໍ່ມີການອຸ້ມລູກກິນນົມ ຕິ່ງລິງຕິ່ງ ລິງຕິ່ງ ລິງຕິ່ງ ກວຍອູນີ້ບໍ່ມີຊຸມື້ນີ້ ມີແຕ່ໂຍນໂທລະສັບໃຫ້. ບ້ານແມ່ໃຫຍ່ເປັນບໍ່? ເປັນ. ໂອ້ ຄືສາລະພາບໄວແທ້. ບາດນີ້ເຮັດຈັ່ງໃດລະບາດນີ້? ເຂົາວ່າຕໍ່ໄປນີ້ນະ ອີກບໍ່ເຖິງ 20 ປີ ຊິມີຜົນກະທົບ. ຕອນນີ້ຫຼາຍໆປະເທດ ຜູ້ທີ່ເຂົາຕື່ນໂຕແລ້ວ ລູກນ້ອຍເຂົາຈະໄມ່ໃຫ້ແຕະຕ້ອງໂທລະສັບເດັດຂາດ ຕັ້ງແຕ່ເກີດ ຖ້າພ້ອງອາຍຸເຖິງເຂົ້າໂຮງຮຽນອະນຸບານ. ຫຼາຍປະເທດເຂົາເອົາເປັນເລື່ອງຜິດກົດໝາຍ ແຕ່ວ່າຄົນໄທກຳລັງອີ່ຫຍັງ? ກຳລັງເຫີເອົາໂທລະສັບລ້ຽງລູກ. ອາດຕະມາຜູ້ໜຶ່ງລົ້ມເຫຼວ ສອນລູກສິດບໍ່ໄດ້ຜົນ. ສອນລູກສິດມານີ້ 20 ປີວ່າ ຢ່າລ້ຽງລູກດ້ວຍໂທລະສັບ. ເຂົາບໍ່ເຊື່ອ ເຂົາວ່າອາດຕະມາຄົນຫົວໂບລານ. ແມ່ນແລ້ວ ພະອາຈານບໍ່ມີລູກ ເຂົາວ່າຈັ່ງຊີ້ເດ້ບາດນີ້. ມັນກະມີທຸກມີໂທດຢູ່ຄືກັນ. ຢ່າງຍົກຕົວຢ່າງງ່າຍໆ ກະພໍ່ໃຫຍ່ແມ່ໃຫຍ່ລາງຄົນ ໂທລະສັບນີ້ບໍ່ເຄີຍປິດຈັກເທື່ອ ເອົາໄວ້ຂ້າງຫົວບ່ອນນອນ ນັ້ນລະຕົວກວນປະສາດສະໝອງ. ຜູ້ລາງຄົນຕັ້ງແຕ່ມື້ຊື້ມາ ຖ້າຂອງເຄື່ອງຕາຍ ບໍ່ເຄີຍປິດໂທລະສັບ. ມັນກະມີຜົນກະທົບກັບສະໝອງຄືກັນເດ້ແມ່ໃຫຍ່. ອາດຕະມາຄັນ 4 ທຸ່ມ ປິດໂລດ ນອນ ມັນຈັ່ງຊິບໍ່ມີແນວມາລົບກວນສະໝອງ. ມີມື້ຄືນນີ້ລະ ຢ້ານມີຄົນໂທນຳ ກໍເລີຍເປີດປະໄວ້ ແຕ່ກໍບໍ່ມີໃຜໂທນຳດອກ ນອກຈາກຄໍເຊັນເຕີ. ອັນນີ້ກໍເປັນເກລັດຄວາມຮູ້ເລັກໆນ້ອຍໆ ແມ່ໃຫຍ່ ເຮົາທີ່ຈະໄດ້ນຳໄປພິຈາລະນາ. ຕອນນີ້ລະດັບຕ່າງປະເທດ ນັກວິທະຍາສາດເຂົາວິໄຈອອກມາແລ້ວວ່າ ໂທລະສັບເປັນພິດເປັນໄພກັບເດັກນ້ອຍ. ໂທລະສັບເປັນພິດເປັນໄພກັບທຸກຄົນທີ່ຢາກລວຍ ກໍຄືເຈີຄໍເຊັນເຕີ ລ່ວງຄໍ. ກໍທຸກມາຫຼາຍຄົນແລ້ວ. ຄັນຜູ້ບໍ່ມີບາດນີ້ກໍບໍ່ເປັນຫຍັງ. ອ້າວ ທຳມະຊິຄຸ້ມຄອງໂລກໄດ້ນີ້ແຫຼະ ຍາດໂຍມ. ເຫັນຊັດບໍ່? ຄົນເຮົາຄັນອາຍຊົ່ວກົວບາບແລ້ວ ບໍ່ກ້າທຳບາບທຳກຳ, ບໍ່ກ້າບຽດບຽນຜູ້ອື່ນ ແລະ ບໍ່ກ້າບຽດບຽນເຈົ້າຂອງ. ແຕ່ຄົນສ່ວນມາກຊິບໍ່ໄດ້ຄິດເລື່ອງນີ້, ມີແຕ່ວ່າໜັກເຂົ້າ ໂອ້ຍ ແມ່ນແຫຼະ ແມ່ໃຫຍ່ເຈົ້າ ໄປແຕ່ວັດແຕ່ວາ, ຄູບາຕົວະເອົາແຕ່ເງິນ ພຸ້ນ ໄປກັນໄກແລ້ວບາດນີ້. ໄປຫຸ້ມໄປຮອບຜູ້ເຖົ້າຜູ້ແກ່ ຜູ້ເພິ່ນໄປວັດໄປວາ ເຂົາວ່າ ແມ່ນລະເຈົ້າ ແມ່ໃຫຍ່ເຈົ້າ ຄົນໂບລານ ຜູ້ເຖົ້າ ໄປຕັ້ງແຕ່ວັດ ໃຫ້ຄູບາຍົວະເອົາເງິນ. ອັນນີ້ກໍເຄີຍໄດ້ຍິນມາໂຍມ. ໂອ້ຍ ນີ້ຄືບໍ່ໄດ້ຄິດ ບໍ່ໄດ້ຢ້ານບາບຢ້ານກຳ ວ່າເວົ້າຫຍັງອອກໄປ. ຄັນຊິເວົ້າໄປແລ້ວ ຖ້າລູກຫຼານເວົ້ານຳພໍ່ນຳແມ່ ນຳຕານຳຍາຍແບບນີ້ ເຂົາເອີ້ນວ່າລະລາບລະລ່ວງຜູ້ໃຫຍ່ ບໍ່ມີສຳມາຄາລະວະ ເຂົາເອີ້ນວ່າເດັກກ້າວຮ້າວ. ອ້າງແຕ່ວ່າມີແນວຄວາມຄິດກ້າວໄກ ກ້າວໄກຄືເປັນຫຍັງກ້າວໄກ? ຈິດມັນຄິດບໍ່ເປັນກຸສົນ ມັນຄິດເປັນອະກຸສົນ ຕໍ່ຕ້ານເລື່ອງທຳຄຸນງາມຄວາມດີ ມັນກະຜິດແນວທາງແລ້ວ. ນີ້ແຫຼະຍາດໂຍມ ການລ້ຽງລູກນີ້ກໍສຳຄັນຄືກັນ. ຢ່າງຄູບາອາຈານພະສົງທີ່ເພິ່ນທຳງານຢູ່ຊຸມື້ນີ້ ມື້ຄືນນີ້ກໍຄຸຍກັນນະ ເລື່ອງຈັດງານບວດສາມະເນນພາກລະດູຮ້ອນ. ເປັນຫຍັງສາມະເນນບາງຮູບກໍອົບຮົມສັ່ງສອນໄດ້ງ່າຍໄດ້ດີ, ບາງຄົນຄູບາອາຈານອົບຮົມບໍ່ໄດ້ ບໍ່ສຳເລັດ? ເພາະໜຶ່ງລະ ອຸປະນິໄສມາແຕ່ມື້ເກີດຂອງເຂົາ. ສອງ ຢູ່ບ້ານຢູ່ເຮືອນ ພໍ່ແມ່ບໍ່ຝຶກບໍ່ຫັດ ພໍ່ແມ່ບໍ່ຝຶກບໍ່ຫັດ. ອາດຕະມາກໍມາເຫັນຢູ່ອັນເຈດີເມືອງສາລະຄາມມື້ວານ ແມ່ຄົນໄທ ພໍ່ເປັນຄົນຕ່າງຊາດ ຫາກຈັກແມ່ນຝຣັ່ງປະເທດໃດບໍ່ຈັກ ບໍ່ໄດ້ຖາມເຂົາເຈົ້າ. ລູກກໍເປັນລູກຝຣັ່ງ ແຕ່ແມ່ໄທ. ນີ້ລະ ສ່ຳກຳລັງແລ່ນຫັນນີ້ລະ ເຫັນອາດຕະມາເຂົາກໍແລ່ນຕັບໆໆ ຕາມພາສາເດັກນ້ອຍ. ແມ່ບອກວ່າ ເອົ້າ ທຸຈ້າຕິແລ້ວ ໄຫວ້ຫຼວງພໍ່ຕິແລ້ວ ຊັ້ນແມ່ວ່າ. ໂອ້ ມັນໄຫວ້ງາມພ້ອມ ເດັກນ້ອຍຝຣັ່ງນີ້ໄຫວ້ງາມພ້ອມ. ບາດເທື່ອພໍ່ມາຮອດ ພໍ່ຊິມາອຸ້ມເອົາລູກ ເພາະຢ້ານລູກລົ້ມ ພໍ່ກໍໄຫວ້ພະສາກ່ອນຈັ່ງອຸ້ມເອົາລູກ. ສະແດງວ່າຄອບຄົວນີ້ ແມ່ບ້ານທີ່ເປັນຄົນໄທ ໜຶ່ງ ສອນຜົວ ສອງ ສອນລູກ. ນີ້ຄືນັກເຜີຍແຜ່ພຸດທະສາສະໜາຜູ້ໜຶ່ງຄືກັນເດ້ນີ້. ສາມາດສອນຜົວທີ່ເປັນຝຣັ່ງຕ່າງຊາດຕ່າງສາສະໜານີ້ ມາໄຫວ້ພະໄດ້. ແຕ່ວ່າບາດນີ້ ບາງຄົນໄປແຕ່ງງານກັບຄົນຕ່າງສາສະໜາ ໄປເປັນເຂົາໝົດທຸກຢ່າງ ມາບ້ານກໍຍັງໜັກເຂົ້າ. ບາງຄົນບໍ່ໄຫວ້ຮອດພໍ່ຮອດແມ່ເຈົ້າຂອງ ຕົກໄກແຄ່ແນວນີ້ ລຽບຮ້ອຍ. ອັນນີ້ກໍເພາະຫຍັງ? ເພາະຂາດທຳມະສອງປະການນີ້ແຫຼະ ບໍ່ອາຍບາບ ບໍ່ກົວບາບ. ຄິດເບິ່ງວ່າມາບ້ານເກີດເມືອງນອນເຈົ້າຂອງ ບໍ່ແມ່ນມາແນວອື່ນດອກ ພໍ່ມັນຕາຍ ມາງານສົບພໍ່ ບໍ່ຂຶ້ນນັ່ງເຮືອນນະແມ່ໃຫຍ່. ຄິດເບິ່ງເອົາຕິວ່າມັນປ່ຽນແປງໄປຂະໜາດໃດ. ນີ້ຄືໄປເປັນເຂີຍຕ່າງສາສະໜານະ ບໍ່ຂຶ້ນນັ່ງເຮືອນພໍ່ເຮືອນແມ່ເຈົ້າຂອງເລີຍ ມັນສ່ຳໃດໂຍມວ່າ? ເອົ້າ ຄັນແມ່ນໂຍມເຈີຈັ່ງຊີ້ ໂຍມຈະຄິດຈັ່ງໃດກັບລູກ? ໜັກ ນີ້ເອີ້ນວ່າໜັກ. ເພາະສະນັ້ນ ອັນນີ້ກະຍົກຕົວຢ່າງມາໃຫ້ເຫັນວ່າຂາດທຳມະສອງຢ່າງ ຄືບໍ່ອາຍບາບ ບໍ່ກົວບາບ ກະເລີຍເປັນຄົນເສຍຄົນ ເປັນຄົນເສຍຄົນ ລືມກຳເພີດ ລືມພໍ່ລືມແມ່ເຈົ້າຂອງ ເອີ້ນວ່າລືມຊະ. ງານສົບພໍ່ເຈົ້າຂອງຕາຍ ມັນກະມາຢູ່ ແຕ່ວ່າມັນບໍ່ຂຶ້ນນັ່ງເຮືອນພໍ່ມັນ ເຂົາເອີ້ນວ່າມັນລືມຊະ. ຈະຊິຄິດວ່າມັນຈຳໄດ້ຕໍ່ຄັນແນວນີ້. ອັນນີ້ເປັນລັກສະນະວ່າ ເຮົາກະເສຍສະມາຊິກໄປ. ບາດນີ້ແມ່ໃຫຍ່ ເຮົາຕ້ອງມາຊ່ອຍກັນຄິດວ່າເຮັດຈັ່ງໃດບາດນີ້ ລູກເຮົາຫຼານເຮົາ ເຮົາຈັ່ງຊິບໍ່ເສຍສະມາຊິກພຸດທະສາສະນິກະຊົນເຮົາ. ລັກສະນະຄືອາດຕະມາເລົ່າມານີ້ ອັນນີ້ບໍ່ແມ່ນຄິດເວົ້າເອົາເດ້ນີ້ ຄືເຫັນມາ ເລີຍເອົາມາເລົ່າສູ່ແມ່ໃຫຍ່ພໍ່ໃຫຍ່ຟັງວ່າ ຊິເປັນອຸທາຫອນສອນໃຈຕໍ່ໄປໜ້າວ່າ ເຮັດຈັ່ງໃດລູກເຮົາຫຼານເຮົາ ລູກໄທຫຼານໄທ ທີ່ເປັນພຸດທະສາສະນິກະຊົນ ຊິບໍ່ເປັນຄົນເສຍຄົນໃນລັກສະນະແບບນີ້ອີກຕໍ່ໄປ. ຄັນຜູ້ໃດບໍ່ມີລັກສະນະຈັ່ງຊີ້ກໍສາທຸ ເປັນບຸນຂອງຜູ້ເປັນພໍ່ເປັນແມ່ ເປັນບຸນຂອງຜູ້ເປັນຕາເປັນຍາຍ ເປັນປູ່ເປັນຍ່າ ສະແດງບຸນບາລະມີຂອງປູ່ຍ່າຕາຍາຍ ສ້າງມາພໍສົມຄວນ ບຸນບາລະມີຂອງພໍ່ຂອງແມ່ສ້າງມາພໍສົມຄວນ ຈັ່ງບໍ່ໄດ້ລູກລັກສະນະຈັ່ງຊັ້ນ. ບຸນນະໂຍມນະ ຄັນຊິເວົ້າໄປແລ້ວເນາະ ມີລູກແຕ່ລະຄົນນີ້ ເພື່ອຊິລ້ຽງໃຫຍ່ ມັນສ່ຽງໄພຍິ່ງກວ່າຊື້ລອດຕະລີເປັນໃນຮ້ອຍເທົ່າພຸ້ນເດ້ ອາດຕະມາວ່າ. ຈັກຊິຮ້າຍ ຈັກຊິດີ ແມ່ນບໍ່ລະ? ເພື່ອລູກຊິໃຫຍ່ແຕ່ລະຄົນ ອາດຕະມາບໍ່ເຄີຍມີລູກດອກວ່າ ຜູ້ເຖົ້າເພິ່ນເວົ້າສູ່ຟັງ ແລ້ວກໍມານັ່ງຄິດເບິ່ງ ມັນແມ່ນຄວາມເພິ່ນ ມັນແມ່ນຄວາມເພິ່ນ ເພາະອາດຕະມານີ້ເຄີຍລ້ຽງແຕ່ເນນ ບໍ່ເຄີຍລ້ຽງລູກຄືໂຍມ ລ້ຽງລູກຊາວບ້ານ ບາງປີກໍເປັນ 100 ລາງເທື່ອກໍ 50 ຫຼາກຫຼາຍ. ເພາະສະນັ້ນ ໃນຖານະວ່າແທ້ເຮົາເປັນພຸດທະສາສະນິກະຊົນ ເປັນພໍ່ໃຫຍ່ແມ່ໃຫຍ່ນີ້ ເຮົາຕ້ອງຊ່ອຍກັນເບິ່ງແຍງລູກຫຼານ ເຮົາຊິຖ່າຍທອດວິຊາຄວາມຮູ້ພຸດທະສາສະໜາໄປສູ່ລູກສູ່ຫຼານນີ້ ໃຫ້ເຂົາຮູ້ຈັກຢ້ານບາບ ກົວບາບ ເຮົາຊິສອນຈັ່ງໃດ? ພໍ່ໃຫຍ່ແມ່ໃຫຍ່ຕ້ອງຄິດຊ່ອຍກັນເດ້. ບໍ່ແມ່ນວ່າຊິມີແຕ່ເອົາໃຈ ເອົາໃຈ ເອົາໃຈຈົນລູກຈົນຫຼານເສຍຄົນ ຄືຜ່ານມານີ້ ລ້ຽງລູກດ້ວຍໂທລະສັບ ມັນກໍເລີຍ ເລີຍຕາມເລີຍ. ໃຫ້ພໍ່ໃຫຍ່ແມ່ໃຫຍ່ຊ່ອຍຄິດແດ່ເດີ ເອົາໄປເປັນການບ້ານຊ່ອຍກັນແດ່. ຄັນເຮົາບໍ່ຄິດຊ່ອຍກັນມື້ນີ້ເດ້ ຕໍ່ໄປສະມາຊິກຊາວພຸດເຮົາກໍຊິລົດລົງ ລົດລົງ ເຫັນງ່າຍໆ ທະບຽນບ້ານ ຜູ້ໃດມີຄຳວ່າສາສະໜາພຸດແດ່ ບໍ່ມີເດ້ແມ່ໃຫຍ່ ເບິດເຖິງເລີຍເດ້. ບາດນີ້ຖ່າຍບັດປະຊາຊົນ ຖ້າເຮົາບໍ່ກຳກັບ ເຂົາກໍບໍ່ເອົາຄຳວ່າສາສະໜາພຸດໃສ່ໃຫ້ເຮົາ. ມີໜຳຊ້ຳຍັງເອົາຊື່ສາສະໜາອື່ນໃສ່ແທນເຂົ້າໄປອີກ. ນີ້ຄືເຈົ້າໜ້າທີ່ກອງທະບຽນ. ອາດຕະມາເຫັນມາແລ້ວ ເຂົ້າໂຮງຮຽນນຳກັນນີ້ແຫຼະ ບວດພ້ອມກັນນີ້ແຫຼະ ໄປຖ່າຍບັດປະຊາຊົນລອບໃໝ່ ເຂົາເອົາຊື່ສາສະໜາອື່ນໃສ່ໃຫ້ ລູກສາວໄປບອກ ພໍ່ ບັດພໍ່ຄື ພໍ່ໄປປ່ຽນສາສະໜາຕອນໃດ? ກູບໍ່ໄດ້ປ່ຽນເດ້ ລາວວ່າ. ນີ້ ບໍ່ປ່ຽນຈັ່ງໃດ ໃນບັດນີ້ເບິ່ງຕິລະນີ້ ວ່າຊັ້ນ. ຊ່າງຫົວມັນແລ້ວ ກູບໍ່ໄດ້ນັບຖືມັນເດ້ ເພິ່ນວ່າ. ບໍ່ນັບຖືກໍຕາມ ມັນຟ້ອງຢູ່ໃນບັດນີ້ ວ່າຊັ້ນ ລູກວ່າ. ແຕ່ພໍ່ກໍບໍ່ຍອມເຂົ້າໃຈ ກູບໍ່ໄດ້ນັບຖືກໍຊ່າງຫົວຫາມັນແຫຼະ ລາວວ່າຊັ້ນ. ນີ້ຕົວຢ່າງສົດໆ ໂຍມ ທີ່ຄົນໄທເຮົາບໍ່ມັກໃສ່ໃຈເລື່ອງຈັ່ງຊີ້. ຄືຂອງອາດຕະມານີ້ ກໍບອກວ່າ ໂຍມໃສ່ສາສະໜາພຸດໃຫ້ອາດຕະມານຳເດີ. ເອົ້າ ອາຈານກໍບວດເປັນພະຢູ່ ກໍຍັງຊິໃສ່ຢູ່ຊັ້ນບໍ? ນີ້ເຫັນບໍ່? ຈະໆເລີຍ. ດີນະ ອາດຕະມາບໍ່ໄດ້ອັດເທບມາ. ອາຈານກໍບວດເປັນພະຢູ່ແລ້ວ ກໍຍັງຊິໃຊ້ຄຳວ່າສາສະໜາພຸດຢູ່ບໍ? ເອົ້າ ມັນສິດທິຂອງຂ້ອຍ ເລື່ອງເອກະສານສິດ ເຈົ້າຮູ້ເລື່ອງບໍ່? ເຈົ້າມາເປັນເຈົ້າໜ້າທີ່ໄດ້ຈັ່ງໃດ? ເຂົ້າໃຈຄຳວ່າສິດທິສ່ວນບຸກຄົນຢູ່ບໍ່ວະ? ເຂົ້າໃຈຄຳວ່າສິດ ເອກະສານສິດຢູ່ບໍ່? ອາດຕະມາວ່າ ໃສ່ໃຫ້ກໍໄດ້ຄັນຊັ້ນ. ເບິ່ງຕິລະ. ອາດຕະມາເປັນພະທີ່ໄປຖ່າຍບັດປະຊາຊົນນີ້ຍາກທີ່ສຸດ. ເປັນຫຍັງຈັ່ງຮູ້ຈັກວ່າຍາກ? ເວລາເອົາບັດປະຊາຊົນໄປໃຊ້ສິດຢູ່ໄປສະນີ ເຂົາວ່າ ອາຈານຂໍບັດປະຊາຊົນແດ່. ເຂົາກໍເອົາໄປ ອີ່ຫຍັງ ພາສາບ້ານເຮົາເອົາໄປຮູດ. ເອົ້າ ບັດປະຊາຊົນອາຈານຄືບໍ່ມີຂໍ້ມູນຫຍັງ? ເອົ້າ ກໍບໍ່ຈັກແລ້ວ ບໍ່ໄດ້ເຮັດເອົາເອງນີ້ ບັດປະຊາຊົນວ່າ ເຂົາເຮັດໃຫ້ວ່າ. ອາຈານໄປເຮັດມາໃໝ່ເດີ ບັດປະຊາຊົນ ໄມ່ມີຂໍ້ມູນອະໄລເລີຍ ໃນກາດນີ້ໄມ່ມີອະໄລເລີຍ ວ່າງເປົ່າ. ໄປເຮັດສອງເທື່ອກໍວ່າງເປົ່າຄືເກົ່າ. ຈົນໄດ້ຍ້າຍໝ່ອງເຮັດ ບັດປະຊາຊົນອາດຕະມາຈັ່ງໃຊ້ໄດ້. ອັນນີ້ເພາະຫຍັງ? ກໍເພາະວ່າເຈົ້າໜ້າທີ່ເຮົາໄມ່ມີຫິລິໂອດຕັບປະ ບໍ່ອາຍຊົ່ວ ບໍ່ກົວບາບ ບໍ່ຢ້ານບາບ. ນີ້ກໍຕົວຢ່າງໜຶ່ງຄືກັນ ວ່າຄັນຄົນໃນສັງຄົມເຮົາເປັນຜູ້ທີ່ມີຈິດສຳນຶກລະລຶກເຖິງໜ້າທີ່ ມີກະຕັນຍູ ເບິ່ງເຫດເບິ່ງຜົນແລ້ວ ຊິບໍ່ກ້າທຳຄວາມຊົ່ວທັງຕໍ່ໜ້າ ແລະ ລັບຫຼັງ. ກໍຢ່າງບັດປະຊາຊົນອາດຕະມານີ້ລະ ຍາມໄປທຸລະໄປສະນີ ເຂົາກໍຂໍບັດໄປຮູດແກດ ເຂົາກໍບອກວ່າ ບັດພະຄຸນເຈົ້າໄມ່ມີຂໍ້ມູນອະໄລເລີຍ ທຳມາໄດ້ຍັງໄງ? ອ້າວ ອາດຕະມາກໍບໍ່ຈັກແລ້ວ ອາດຕະມາບໍ່ໄດ້ເຮັດເອົາເອງ ອາດຕະມາວ່າ ເຈົ້າໜ້າທີ່ເດ້ເຂົາເຮັດໃຫ້ວ່າ. ອາຈານໄປເຮັດໝ່ອງໃໝ່ເດີ ວ່າຊັ້ນ ເຂົາວ່າ. ຖ້າໄປເຮັດໝ່ອງເກົ່າມັນເປັນຄືເກົ່າ ໄປເຮັດຢູ່ໝ່ອງໃໝ່ ວ່າຊັ້ນ. ປະເທດໄທໄປເຮັດຢູ່ໃສກໍໄດ້ ເຂົາວ່າ. ກໍເລີຍໜີໄປເຮັດໝ່ອງໃໝ່ ຈັ່ງຈົບ ຈັ່ງໄດ້. ອັນນີ້ກໍຍ້ອນຫຍັງ? ຍ້ອນຈິດໃຈຂາດຫິລິໂອດຕັບປະ. ເພາະສະນັ້ນ ທຳມະສອງຂໍ້ນີ້ຈຶ່ງເປັນເຫດເປັນປັດໄຈ ເພິ່ນຈຶ່ງຕັ້ງຊື່ວ່າ ທຳມະທີ່ຄຸ້ມຄອງໂລກສອງຢ່າງ. ເປັນຈັ່ງໃດແມ່ໃຫຍ່? ຄັນຊິຄິດເບິ່ງແລ້ວ ອາດຕະມາວ່າໜ້າຊຶ້ງເດ້ ທີ່ພະພຸດທະເຈົ້າເພິ່ນຊົງຕັດສອນໄວ້ 2600 ກວ່າປີມາແລ້ວເດ້ນີ້. ຫິລິໂອດຕັບປະ ອາຍຊົ່ວກົວບາບ. ຄັນຄົນເຮົາມີທຳມະສອງປະການນີ້ແລ້ວ ສະພາບບັນຫາທີ່ອາດຕະມາເລົ່າມານີ້ ຊິບໍ່ມີໃນສັງຄົມ. ແຕ່ທີ່ມີບັນຫາໃນສັງຄົມທຸກຈຸດ ຕ່າງໆນານານີ້ ກໍເພາະຫຍັງ? ກໍເພາະວ່າຄົນເຮົາມັນຂາດທຳມະສອງປະການນີ້ ຈຶ່ງໄດ້ຫຍິບຍົກເອົາເລື່ອງນີ້ມາເລົ່າສູ່ຍາດສູ່ໂຍມຟັງເປັນອຸທາຫອນສອນໃຈ ເພື່ອທີ່ຈະໄດ້ໄປເປັນການບ້ານ ເປັນແນວຄວາມຄິດ ເພື່ອທີ່ຈະວາງແຜນບອກລູກສອນຫຼານ ໃຫ້ເຂົາເຂົ້າໃຈເຫດຜົນເລື່ອງອາຍຊົ່ວກົວບາບ. ບໍ່ແມ່ນວ່າເຮົາສອນໃຫ້ຢ້ານບາບຊື່ໆ, ເຮົາຕ້ອງມີເຫດມີຜົນປະກອບຫຼາຍໆດ້ານ ແລ້ວກໍມີເຫດມີຜົນປະກອບໃຫ້ຟັງພ້ອມ ເພື່ອຊິໄດ້ເຂົ້າໃຈ ເພື່ອຊິໄດ້ເຂົ້າໃຈຢ່າງຖືກຕ້ອງ ແລະ ເປັນເຫດເປັນຜົນ. ດັ່ງນັ້ນ ພໍ່ແມ່ພີ່ນ້ອງຍາດໂຍມທີ່ມາຮ່ວມໃນງານຜູກພັດທະສີມາ ວັດສີອຸດົມວົງ ອຳເພີວັງສະພຸງ ຈັງຫວັດເລີຍ ໃນຄ່ຳຄືນມື້ນີ້ ກໍຝາກໄວ້ເປັນການບ້ານເດີຍາດໂຍມ. ຄັນຜູ້ໃດຫຼັບຢູ່ກໍຂໍໃຫ້ໄປເຂົ້າຝັນວ່າພະຄູກະເສມວ່າ ໃຫ້ວ່າຊັ້ນດອກ ໃຫ້ໄປເຂົ້າຝັນ ຄືຈັ່ງໄດ້ຍິນອີ່ຫຼີນີ້ລະ. ເລື່ອງນີ້ສຳຄັນ ສຳຄັນມາກໆ ແຕ່ຄັນເບິ່ງເຜີນໆ ຟັງເຜີນໆ ກໍຄືເປັນພື້ນໆ ເຜີນໆ ແຕ່ວ່າພື້ນໆ ເຜີນໆ ນີ້ລະສຳຄັນ. ຍົກຕົວຢ່າງ ນີ້ລະ ສາລາທີ່ໂຍມນັ່ງຢູ່ນີ້ ເຮົານັ່ງພື້ນໆ ເດ້ນີ້ ບໍ່ໄດ້ນັ່ງຢູ່ຊັ້ນທີສອງນີ້ ເຮົານັ່ງພື້ນໆ ແຕ່ວ່າພື້ນນີ້ຮູ້ບໍ່ ເພິ່ນຕອກເສົາເຂັມບໍ່ ສາລາຫຼັງນີ້ ເທຄານຄໍດິນເບິດປູນຈັກຕັນຢູ່ນີ້ ເພື່ອຊິຮອງຮັບໃຫ້ສາລານີ້ແຂງແຮງທົນທານ. ພື້ນຖານດີ ສາລາກໍທົນ, ພື້ນຖານບໍ່ດີ ສາລາກໍພັງ. ຊາວພຸດເຮົາ ຖ້າພື້ນຖານດີ ລູກເຮົາຫຼານເຮົາບໍ່ມີເລື່ອງຊິໄປປ່ຽນສາສະໜາ. ແຕ່ວ່າລູກເຮົາຫຼານເຮົາໄປປ່ຽນສາສະໜາເພາະຫຍັງ? ເພາະພື້ນຖານບໍ່ແໜ້ນ. ນັບມາຕັ້ງແຕ່ສະຖາບັນຄອບຄົວ ຄືພໍ່ແມ່ບໍ່ໄດ້ຖ່າຍທອດໃຫ້ແບບເຂັ້ມແຂງ, ແຕ່ຖ້າຄອບຄົວໃດພໍ່ແມ່ຖ່າຍທອດໃຫ້ດີ ລູກຫຼານກໍຟັງຖ້ອຍຟັງຄວາມປູ່ຍ່າຕາຍາຍ, ໃຫ້ຄວາມເຄົາລົບປູ່ຍ່າຕາຍາຍ, ໃຫ້ຄວາມເຄົາລົບພໍ່ແມ່, ໃຫ້ຄວາມເຄົາລົບວົງສາຄະນາຍາດໃນຕະກູນເຈົ້າຂອງ ແລະ ຜູ້ອື່ນ. ເພາະຫຍັງ? ເພາະວ່າພື້ນຖານດີ. ເພາະສະນັ້ນ ພື້ນຖານຂອງຊາວພຸດເຮົາກໍຄືກັນ ຕ້ອງມີຫິລິໂອດຕະປະສອງປະການນີ້ລະ ຈັ່ງຊິເປັນເຫດເປັນຜົນໃຫ້ພຸດທະສາສະນິກະຊົນເຮົາມີພື້ນຖານທີ່ແຂງແຮງ ແລະ ເຂົ້າໃຈຢ່າງຖືກຕ້ອງ ແລະ ການດຳເນີນວິຖີຊີວິດກໍຊິບໍ່ໄດ້ເດີນຜິດທາງ. ບໍ່ໄດ້ທຳຄວາມຊົ່ວທາງກາຍ, ບໍ່ໄດ້ທຳຄວາມຊົ່ວທາງວາຈາ, ບໍ່ໄດ້ທຳຄວາມຊົ່ວທາງດ້ານຄວາມຄິດ. ຄິດກໍບາບເດ້ແມ່ໃຫຍ່. ຈິດ ວາຈາ ກາຍ, ວາຈາ ຈິດ ກາຍ ວາຈາ ຈິດ ນີ້ ສາມທາງນີ້ ເປັນທາງໃຫ້ບາບເກີດຂຶ້ນກໍໄດ້, ເປັນຊ່ອງທາງໃຫ້ບຸນເກີດຂຶ້ນກໍໄດ້ ທັງສອງຢ່າງ. ຂຶ້ນຢູ່ກັບວ່າທັດສະນະຄະຕິຂະນະນັ້ນ ຈິດຄິດອີ່ຫຍັງຢູ່ໃນຂະນະນັ້ນ. ຖ້າຈິດດີກໍຄິດເລື່ອງດີ ມັນກໍເປັນບຸນ. ເສັດແລ້ວກໍເປັ່ງວາຈາອອກມາທາງປາກ ທາງວາຈາ ມັນກະເປັນກຸສົນ, ຜູ້ຟັງກະລື່ນຫູ ມັນກະໄດ້ບຸນ. ລົງມືທຳໃນທາງດີ ມັນກະເກີດເປັນບຸນເປັນກຸສົນ. ເພາະສະນັ້ນ ໃນຊ່ວງນີ້ກະຂໍໃຫ້ຍາດໂຍມໄດ້ເຂົ້າໃຈວ່າ ອາຍຊົ່ວກົວບາບ ເປັນພື້ນຖານອັນສຳຄັນ. ກໍຂໍຍຸຕິໄວ້ພຽງສ່ຳນີ້. ຊົ່ວໂມງຕໍ່ໄປ ຄູບາອາຈານຮູບຕໍ່ໄປ ເພິ່ນກໍຊິໄດ້ມາເອົາທຳມະມາຝາກໃຫ້ຍາດໃຫ້ໂຍມໄດ້ສະສົມສັ່ງສົມບຸນໄປ. ໃນທ້າຍທີ່ສຸດນີ້ ບຸນໃດກຸສົນໃດທີ່ຄູບາອາຈານພະສົງອົງສາມະເນນໄດ້ສັ່ງສົມອົບຮົມມາ, ບຸນໃດກຸສົນໃດທີ່ສັດທາຍາດໂຍມສາທຸຊົນທັງຫຼາຍໄດ້ສັ່ງສົມອົບຮົມມາຕັ້ງແຕ່ອະດີດຈົນເຖິງປັດຈຸບັນ, ມີການໃຫ້ທານ ຮັກສາສິນ ຈະເລີນພາວະນາ ໄດ້ມາລວມກັນເປັນຕະບະ ເປັນເດຊະ ເປັນພະລະວະປັດໄຈ ໃຫ້ສັດທາຍາດໂຍມສາທຸຊົນທຸກທ່ານທີ່ຮັບຟັງໃນບໍລິເວນວັດສີອຸດົມວົງ ແລະ ຜູ້ທີ່ຕິດຕາມຮັບຟັງທາງສະຖານີວິທະຍຸຊ່ອງຕ່າງໆທີ່ຖ່າຍທອດຢູ່ ຊິນັ່ງຟັງນອນຟັງກໍຕາມ, ຂໍໃຫ້ທຸກທ່ານທຸກຄົນມີຄວາມສຸກກາຍສຸກໃຈ, ຄິດສິ່ງໜຶ່ງປະການໃດທີ່ເປັນໄປໂດຍຊອບ ປະກອບໂດຍທຳແລ້ວໃຊ້, ຂໍໃຫ້ຄວາມຄິດນັ້ນ ຄວາມປາດຖະໜານັ້ນ ໄດ້ສົມຄວາມມຸ່ງມາດປາດຖະໜາ ມີຄວາມສຸກກາຍສຸກໃຈສູ່ຄູ່ສູ່ຄົນ ຂໍຈະເລີນພອນ. ສາ